ເຖົ້າເພິ່ນໄປເລົ່າສູ່ຟັງ ໄປນິມົນ ກໍເລີຍມີຄວາມຍິນດີເຕັມໃຈ ຕັ້ງໃຈທີ່ຊິມາຮ່ວມອະນຸໂມທະນານຳນະ ບໍ່ໄດ້ມາຮ່ວມນຳ. ຕອນນີ້ເຝົ້າວັດຢູ່ຮູບດຽວ ຢູ່ນຳກັນມີສີ່ຮູບ. ຫຼວງພໍ່ໄປອົບຮົມພະທຳມະທູດ ຍັງບໍ່ທັນໄດ້ກັບ. ຄູບາສອງຮູບເພິ່ນບວດມາ ກໍໄປປະຕິບັດທຳຢູ່ພະເຍົາພຸ້ນຍາຍ ໄປເກັບອາລົມຢູ່ 2 ເດືອນ ກ່ອນເຂົ້າພັນສາຈັ່ງຊິກັບມາ. ອາດຕະມາກໍເລີຍໄດ້ເປັນພະເຝົ້າວັດ ກໍແຕ່ວ່າໄດ້ຍິນຂ່າວນີ້ກໍຮູ້ສຶກວ່າອະນຸໂມທະນານະ. ເຄີຍຜ່ານໄປຜ່ານມາຫຼາຍເທື່ອ ບໍ່ເຄີຍແວະເຂົ້າມາຈັກເທື່ອຍາຍ. ພໍໄດ້ເຂົ້າມາແລ້ວ ໂອ້ ໜ້າຊິຕ້ອງມາຫາໂອກາດມາຍາມມື້ເວັນເນາະ. ເພິ່ນວ່າເປັນສະຖານທີ່ສັບປະຍະ ເຫັນພະອາຈານເພິ່ນເລົ່າສູ່ຟັງວ່າເພິ່ນຕັ້ງໃຈສ້າງວັດເພື່ອເອື້ອເຟື້ອແກ່ຄະນະສົງ ແລ້ວກະຍາດໂຍມ ຜູ້ທີ່ໃຝ່ໃນສິນ ຖວິນໃນທຳ ໄດ້ເຂົ້າມາລວມກັນ ນີ້ລະ ປະພຶດວັດປະຕິບັດທຳ ສວດມົນຟັງທຳ ປະຕິບັດທຳນຳກັນ ຖືວ່າເປັນເລື່ອງທີ່ສຳຄັນຈຳເປັນເດ້ຍາຍ. ຊີວິດເຮົາມີຢູ່ສອງຢ່າງຫຼັກໆ ມີກາຍກັບມີໃຈ ແມ່ນບໍ່ຍາຍ? ມີຢູ່ສອງອັນນີ້ ຖ້າມີແຕ່ກາຍບໍ່ມີໃຈ ເຂົາເອີ້ນຫຍັງຍາຍ? ຫຶ? ຍາຍ ເຂົາເອີ້ນຫຍັງ? ຄືຈັ່ງໄປກັນດູຢູ່. ເຂົາເອີ້ນສົບ. ສົບໄປດ່າໄປຈົ່ມໃຫ້ເຂົາວ່າຫຍັງບໍ່ສົບ? ບໍ່. ເອົາມືໄປເຂ່ຍ ເອົາຕີນໄປເຕະ ເຂົາວ່າຫຍັງບໍ່ສົບ? ບໍ່ວ່າອີ່ຫຍັງ. ເພາະວ່າຫຍັງ? ເພາະວ່າເຂົາບໍ່ມີຈິດນະ ບໍ່ມີວິນຍານ ບໍ່ມີການຮັບຮູ້ແລ້ວ. ແຕ່ວ່າຖ້າເປັນຄົນນະ ມັນມີກາຍມີໃຈ ຍັງມີການຮັບຮູ້ຢູ່ ມັນກໍຕ້ອງອາໄສການຝຶກ ການປະຕິບັດ. ຮ່າງກາຍຂອງເຮົາເຮັດຈັ່ງໃດກັບຮ່າງກາຍຂອງເຮົາແຕ່ລະມື້? ໜຶ່ງ ເຮົາພັກຜ່ອນແມ່ນບໍ່ຍາຍ? ເຮົານອນເດ້ ເມື່ອຍເຮົາກໍນອນເດ້ ຕື່ນຂຶ້ນມາເຮົາກໍລ້າງໜ້າແປງຟັນ ໄປເຮັດການເຮັດງານ ເຮົາກັບມາກໍຊຳລະຮ່າງກາຍ. ຫິວເຮັດຈັ່ງໃດຍາຍ? ຮ່າງກາຍ